ມື້ນີ້ມາເບິ່ງເຂົາເຈົ້າຄົນຈີນເຂົາເອົາໄມ້ໄຜ່ລົງຈາກພູເຂົາທີລະຫຼາຍສິບລຳ ໂດຍວິທີການກໍຄືເຂົາເຈົ້າເຂົາຊິມັດປາຍໄມ້ໄຜ່ໃຫ້ມັນຫຍຸ້ມເຂົ້າຫາກັນ ແລ້ວກໍທຳການປ່ອຍໃຫ້ມັນໄຫຼລົງໄປຕາມຮ່ອງນ້ຳ. ເທັກນິກການເອົາໄມ້ໄຜ່ລົງຈາກພູເຂົາຂອງປະເທດຈີນໃນລັກສະນະນີ້ສືບທອດກັນມາຕັ້ງແຕ່ສະໄໝໂບລານຈົນຮອດປັດຈຸບັນນີ້. ຂໍ້ດີກໍຄືສາມາດນຳໄມ້ໄຜ່ລົງຈາກພູເຂົາໄດ້ຈຳນວນມາກ ແລ້ວກໍຍັງປະຢັດແຮງງານ ແລະ ເວລາອີກພ້ອມ. ແລ້ວຄຳຖາມທີ່ຕາມມາກໍຄື ໄມ້ໄຜ່ມັນຊິບໍ່ເກີດຄວາມເສຍຫາຍຈົນຫັກຈົນບ້ຽວເບິດບໍ່ ຈົນກວ່າມັນຊິໄຫຼລົງໄປຮອດຕີນພູເຂົາ? ແນ່ນອນວ່ານີ້ມັນກໍຄືສິ່ງທີ່ຫຼີກລ່ຽງບໍ່ໄດ້ເລີຍ, ແຕ່ທະວ່າມັນກໍບໍ່ໄດ້ເສຍຫາຍມາກຂະໜາດນັ້ນ. ສ່ວນໜຶ່ງກໍຄືສ່ວນປາຍຂອງໄມ້ໄຜ່ມັນມີຄວາມແຫຼມ ແລະ ອ່ອນຊ້ອຍ, ເມື່ອມັນໄປປະທະກັນກັບກ້ອນຫີນໂດຍຕົງ ມັນຊິສະໄລປ່ຽນທິດທາງທັນທີ. ນີ້ກໍເລີຍເປັນເຫດຜົນທີ່ວ່າເປັນຫຍັງເຂົາເຈົ້າເຂົາຄືສາມາດເອົາໄມ້ໄຜ່ລົງໄປຈາກພູເຂົາຈຳນວນຫຼາຍລຳໃນສະພາບດີເກີນ99%. ແລ້ວທ່ານຜູ້ຊົມທາງບ້ານຄິດວ່າເທັກນິກການເອົາໄມ້ໄຜ່ລົງຈາກພູເຂົາໃນລັກສະນະນີ້ດີພໍທີ່ທ່ານຜູ້ຊົມຈະກົດໄລ ແລະ ກົດຕິດຕາມໃຫ້ບໍ່ຄັບ?